རྒྱང་མཐོང་ཁང་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་ནང་ང་ཞའི་སྐྱོད་ཞུས་ཏེ་ཌོག་ཊར་ནོར་ལྡན་འོད་ཟེར་ལེ། ཏེ་ནེ་ཉེ་རང་ENT སྤེ་ཤ་ལིསྚ་བཞུགས་སེ་ནོག། ཏེ་ནང་ཉམ་པོ་ཉམ་པོ་ཏེ་ནེ་ཉེ་རང་དང་དེ་རིང་དམིགས་བསལ་ལེ་ཏེ་ནེ་སྔུན་ན་ཕར་ལ་ཏེ་ནེ་བུ་མོའི་ཁམས་བདེ་ནང་འབྲེལ་ཏེ་ཕྱག་ལས་མ་མང་པོ་ཞིག་མཛད་དེ་ཅིག་དང་ནོག། ཏེ་ནེ་ཏེ་ནང་ནང་དང་དེ་རིང་ཏེ་ནེ་ཕྲུ་གུ་གཞོན་ནུ་གུན་ནི་འོང་ལེ་དར་མ་གུན་ནི་ཅིག་ཡ་སྐུལ་ལེ་སློབ་གྲྭ་སྐྱོད་མཁན་ནི་ཕྲུ་གུ་གུན་ལ་ཏེ་ནེ་ཉེ་རང་ཆག་ཅོག་ཡང་ན་སྟོབས་ཟས་པོ་ཙམ་ཞིག་ཁག་ཅན་ཨིན་ཡ་ཆག་ཅོག་པོ་ཅི་གནོད་པོ་ན་ཅི་ཏེ་ནང་འབྲེལ་ཏེ་ཡང་སྒྲིག་རིམ་མ་མང་པོ་ཞིག་ཧྲུལ་ལ་མཛད་དེ་ནོག་འོང་ལེ་ཌོག་ཊར་ལེ། ད་དེ་རིང་དམིགས་བསལ་ལེ་ཏེ་ནེ་ང་ཏང་ཚང་མའི་སྔུན་ལ་ད་ཉེ་རང་ངའི་སྒྲིག་རིམ་ནང་སྐྱོད་ཅེས་པ་ཇུ་ལེ་དགའ་བསུ་ཞུ་ཨིན། ཇུ་ལེ། ག་ས་ཌོག་ཊར་ལེ་ཏེ་ནེ་དེ་རིང་ཉེ་རང་དམིགས་བསལ་ལེ་ཏེ་ནེ་སར་ཝའི་ཀལ་ཀེན་སར་ཡང་ན་བུ་སྣོད་དི་ཁའི་ཀེན་སར་བོ་ཅི་ནོག། ཏེ་ནང་ཉམ་པོ་ཏེ་ནེ་ཉེ་རང་ཕྱག་ལས་མ་མང་པོ་ཞིག་མཛད་དེ་ཨིན་པིན། ཏེ་བོའི་ཀ་ཚང་མའི་སྔུན་ལ་ད་ཏེ་བོ་ཁོ་རང་ཅི་ནོག་ཏེ་བོའི་ཀ་ཞིབ་གསལ་ཅིག་མོལ་ལ་མཛད་ན་འོང་ལེ། ག་ས་ཇུ། ཏེ་ནེ་ཚང་མ་སང་སྔ་ལ་ཏེ་ནེ་ངའི་གཟིགས་མོ་པ་ལྷན་རྒྱས་ཚང་མ་ངས་ཇུ་ཞུ་ཨིན། སྐྱོད་པ་སར་ཝའི་ཀལ་ཀེན་སར་ཡང་ན་བུ་སྣོད་དི་ཁའི་ཀེན་སར། ག་ས་ཇུ། ཀ་བོ་དག་ས་རྒྱ་གར་རི་ལ་ནེ་ཀ་ཏེ་ནེ་ཚང་མ་སང་ཀེན་སར་མང་པོ་ཆ་མཁན་མེད་ན་ཨང་གཉིས་པའི་ཀ་ཡོང་དུག་ལེ། ག་ས་ཇུ། ཡང་མི་ནཊ་8་པ་ལ་ཏེ་ནེ་ཨ་མ་རེ་རེ་འི་ཀེན་སར་རི་བཞག་སྟེ་གྲོངས་དུག་ལེ། སྐྱོད་པ་སར་ཝའི་ཀལ་ཀེན་སར་ང་ཏི་ལ་དྭགས་སྐད་དང་བུ་སྣོད་དི་ཁའི་ཀེན་སར་ཞུ་བ་ལེ། སྐྱོད་པ་ང་ཏང་ཨ་མའི་ཅང་ཁོ་ན་ཀ་བུ་སྣོད་དི་ནང་ཀ་བོ་ང་ཏང་ཕྲུ་གུ་ཆགས་ས། ཏེ་ནེ་ཏེ་བུ་སྣོད་དི་ཁ་བོ་ཏེ་ནེ་ང་ཏང་བུ་སྣོད་དི་ཁ་ཨིང་ལིཤ་ན་སར་ཝིགས་ཞུ་བ་ལེ། ག་ས་ཇུ། ཏེ་ནེ་ཏེ་བོ་གལ་ཏེ་ཀེན་སར་ཆ་ན་ཏེ་ནེ་ཏེ་བོ་བུ་སྣོད་དི་ཁའི་ཀེན་སར་ཞུ་བ་ལེ། ག་ས། ག་ས། ག་ས་ཌོག་ཊར་ལེ། ད་བུ་སྣོད་དི་ཁའི་ཀེན་སར་ཆ་ཅེས་སི་རྒྱུ་མཚན་ཡང་ན་ཀོ་ཟེས་པོ་ཅི་ནོག་ལེ། ད་བུ་སྣོད་དི་ཁའི་ཀེན་སར་རང་བཞིན་ནེ་ཡུ་ནད་འབུ་ཅིག་བཞག་སྟེ་ཆ་རོ་ལེ། ག་ཟུག་ང་ཏང་དག་ས་ཀོ་ཝིཌ་ཡོངས་ཀ་བའི་རས་ཟེར་མཁན་ནི་ནད་འབུ་བཞག་སྟེ་སོང་། ཏེ་ན་ཟུག་ཏེ་ནེ་བུ་སྣོད་དི་ཁའི་ཀེན་སར་བོའང་ནད་འབུ་ཅིག་བཞག་སྟེ་ཆ་རུག། ཀ་བོ་HPV16 ཡང་HPV18 ཀ་བོ་བཞག་སྟེ་མང་ཆེ་ཀེན་སར་བོ་ཏེ་བཞག་སྟེ་ཆ་རོ་ལེ། གཞན་འི་ནད་འབུ་ང་ཏང་གཟུགས་པོའི་ང་ཏང་པགས་པའི་ཀ་རང་བཞིན་ཚང་མའི་ནང་ཡོང་ཀྱག་ལེ། ཏེ་ནེ་ནམ་ཞིག་འི་བུ་སྣོད་འི་ནད་འབུ་ང་ཏང་ཅང་ཁོ་ནང་ཁོ་ཆ་ཡ་བུ་སྣོད་དི་ཁའི་ཀ་སླེབས་པ་ཡ་ཏེ་ན་ཟུག་ཨ་མ་གཅིག་པོ་མན་པ་དེ་རིང་བུ་ཚ་འོ་ནེ་ཁ་ཡ་ཀྲུ་ཀྲུ་ཧུ་ནེ་ནང་ཁོ་ང་ཏང་འི་ནད་འབུ་ཆ་ན་ཏེ་ནེ་ཉམ་པོ་འི་ནད་པ་བོ་ཁོའི་གཟུགས་པོའི་ནང་སྟོབས་པོ་རྒྱལ་ལ་མེད་ན་ཏེ་ནེ་ཀུ་ལེ་ཀུ་ལེ་འི་ཀུ་ལེ་ཀུ་ལེ་ཡུ་ཟུར་མོ་ཅིག་ན་གྱུར་དུག། ཏེ་ནེ་དུས་མང་པོ་ཅིག་ང་ཏང་ཡོ་སྣང་མེད་ཅོ་ཅིག་ཉམ་པོ་ཏེ་ནེ་ཀུ་ལེ་ཏེ་ཀེན་སར་རེ་ན་གྱུར་ཆ་རོ་ལེ། ག་ས། ག་ས་ཌོག་ཊར་ལེ། ད་གལ་ཏེ་སུ་ཞིག་ག་ཏེ་ནེ་འི་ཙོགས་སེ་སྐལ་ལ་ཞིག་སྐྱོད་ད་ན་ཏེ་ནེ་སྔུན་མ་སྔུན་མ་ཏེ་ནེ་མི་འུ་ལ་ཀ་ཟུག་ཞིག་རྟགས་ཤིག་ཡོང་སྲིད་ཅེས་ཨིན་ནོག། ཡ་རྟགས་ལ་སྲུང་སྟེ་དུག་ན་ཏེ་ནེ་འཇིགས་སྣང་ཅིག་མ་ནོག་ག། ཡ་དུས་སི་ཀ་བརྟག་དཔྱད་མཛད་དགོས་ཤེས་པོ་ཙམ་ཞིག་ཁག་ཅན་ཨིན་ནོག་ལེ། འི་བུ་སྣོད་དི་ཁའི་ཀེན་སར་བོ་འི་ཟུག་ཀེན་སར་ཅིག་དུག། ཀ་བོ་རྟགས་སུན་ཀུ་ལེ་མེ་ནེ་ཡོང་མི་རོ་ལེ། ཀ་བོའི་བཞག་སྟེ་ཏེ་ནེ་ང་ཏང་རྟགས་ཤིག་ཡོང་ནང་ཏེ་ནེ་རྟགས་པོ་མ་ཟུར་མོ་ཚ་རང་ཧྲན་ཏིག་ཙོགས་ཤིག་ཡོང་མི་རོ། ཀ་ཅི་བྱས་ཏེ་ཏེ་ནེ་མི་མང་པོ་ཅིག་ཡོ་ང་ཏང་སྣང་མེད་མཛད་དུག་ལེ། ཏེ་ནེ་དུས་མང་པོ་ཅིག་ཡ་ལུས་ཤེས་ལུས་ས་ཅིག་བོར་ར་ཅིག་ཉམ་པོ་ལུས་ས་ཅིག་ཉམ་པོ་ཏེ་ནེ་དུ་ཀེན་སར་ཙོགས་ཤིག་ན་སྐྱོགས་དུག་ལེ། ག་ས་ཇུ། སྐྱོད་པ་སྔན་མེ་ང་ཏང་ཨ་བི་མེ་ཨ་བི་ལེ་འོན་ལ་ང་ཏང་ཞལ་ཏ་ས་ལ་ཅིག་ཉམ་པོ་ཡ་ང་ཏང་ཁམས་པའི་ནང་ཀོ་ཨ་བི་ལེ་ཀ་ཟུག་གྲོངས་ཟེར་ང་ཏང་དྲིས་ཡ་ཅིག་ཉམ་པོ་མང་པོ་ཅིག་ཡ་ཏེ་ནེ་འི་བུ་སྣོད་དི་ཁའི་ཀེན་སར་རྩོག་པོ་སོང་སྟེ་སྟིང་ན་ཏེ་ནེ་ཏེ་སྟིང་ན་རྟགས་ཅིག་ཡོང་ན་ཏེ་བོའི་བཞག་སྟེ་གྲོངས་མཁན་དེ་མཐོང་དུག་ལེ། སྐྱོད་པ་དག་སང་ལ་དྭགས་སི་ནང་ཀོ་ཨ་མའི་ཁམས་བདེ་ལྟ་ཅིག་ཉམ་པོ་ཏེ་ནེ་ཏེ་ཀ་ང་ཏང་ལས་མང་པོ་ཅོ་དགོས་ཤེས་ཁག་ཅན་མཐོང་དུག་ལེ། ག་ས། ད་ཌོག་ཊར་ལེ་ངེ་ཞའི་འི་ཙམ་ཞིག་གཟིགས་ཏེ་ན་ནང་ཏེ་ནེ་ལ་དྭགས་སི་གནས་སྟངས་པོ་ཀ་ཟུག་ཞིག་དུག། ལ་དྭགས་པ་ཨ་མ་ལེ་གུན་ལ་འི་བོའི་སྐོར་ལ་ཙམ་ཞིག་ཤེས་རྒྱ་ཡོང་དགོས་ཤེས་དུག། ད་རུང་ཡོད་ཡ་ཙ་པིག་ཞིག་ཤེས་རྒྱ་དུག། ཏེ་བོའི་ཀ་ཉེ་རང་ཅི་ཞུ་ཨིན། ད་བུ་སྣོད་དི་ཁའི་ཀེན་སར་ན་འབྲེལ་ཏེ་ངས་ལོ་10་ན་ཕར་ལ་ཏེ་ངས་ལས་ཅོས་ཏེ་ཨིན། སྐྱོད་པ་ག་ས་ཏེ་བོ་ངས་ལས་འགུལ་ཅོས་ཀ་བོ་ང་Himalayan Women Health Project ཞུ་ལེ། ཏེ་བོའི་ནང་ཀོ་ཏེ་ནེ་ང་ཞའི་ཨ་མ་དག་ས་ཚག་པ་10000་ཐལ་ཅིག་ང་ཞའི་ཊེསྚ་ཅོས་པིན། འི་བུ་སྣོད་དི་ཀེན་སར་རེ་གཟུགས་ད་སོང་སྟེ་མི་ར་ཏེ་བརྟག་དཔྱད་ཅོ་ཅིག་ཉམ་པོ། 10000འི་རྒྱབ་ན་ཨ་མ་1000་ཡང་ན་100འི་རྒྱབ་ན་ཨ་མ་10་ཅིག་ཏེ་ནེ་འི་བུ་སྣོད་དི་ཀེན་སར་རི་རྟགས་པོ་འགོ་ཟུག་སོང་སྟེ་ཡོང་དུག་ལེ། ཏེ་ནེ་འི་རྟགས་འགོ་ཟུག་སོང་སྟེ་ཡོད་མཁན་ནོན་ཀ་བོ་ང་ཏང་ཨིང་ལིཤ་ན་པྲི་ཀེན་སར་ལི་ཞན་ཞུ་ར་ལེ། ཏེ་ཧུ་ནེ་ན་ཨིན་ན་ཟོ་རྟགས་ཁོ་རང་བསྟན་རྒྱུའི་རྟགས་ཤིག་ཅང་ཡོད་མི་ར་ལེ། ཁོ་རང་བཞིན་ནེ་ཁོ་རང་ཁྲིག་ཅིག་ཡོང་དུག་ལེ། ཏེ་ནམ་ཞིག་ང་ཏང་ཌོག་ཊར་རི་ཀ་སོང་སྟེ་ཏེ་ནེ་བརྟག་དཔྱད་ཅིག་ཅོ་ཅིག་ཉམ་པོ་ཏེ་ནེ་འི་ཟུར་མོ་བོ་འགོ་ཟུག་ཆ་མཁན་མོ་ཏེ་ནེ་ང་ཏང་རྒྱུས་ཆ་རོ་ལེ། སྐྱོད་པ་ལ་དྭགས་སི་གནས་ལུགས་པོ་ལྡེ་མོ་མི་རུག། ཀ་བོ་ང་ཏང་རྒྱ་གར་རི་ལ་དྭགས་སོགས་ང་ཏང་གནས་ལུགས་ང་ཏང་འི་ཀེན་སར་མ་མང་པོ་ལ་དྭགས་སི་ནང་ཀོའང་ཡོད་དེ་དུག་ལེ། སྐྱོད་པ་ཏེ་ཕི་ཡ་ཡོ་ང་ཏང་དུས་དུས་སི་ཀ་ཏེ་ནེ་བརྟག་དཔྱད་ཅོ་དགོས་ཤེས་པོ་མ་ཁག་ཅན་དུག་ལེ། སྐྱོད་པ་སྔ་ནེ་དུས་ལ་ང་ཏང་ཌོག་ཊར་དཀོན་མོ་ཡོད་པིན། བུ་མོའི་ཌོག་ཊར་ཡང་མང་པོ་མེད་པིན། ཧོས་པི་ཊལ་ལ་ང་ཏང་ཧོས་པི་ཊལ་ཆེན་མོ་ང་ཏང་SNM ཧོས་པི་ཊལ་མེད་ན་ཡང་ཡུལ་ཐ་མ་འོ་ན་ང་ཏང་ཧོས་པི་ཊལ་དྲག་པོ་མེད་ཅེས་བཞག་སྟེ་ཏེ་ནེ་འི་ཀ་བརྟག་དཔྱད་ཅིག་མང་པོ་ཆ་ཡང་ཐུབ་མེད་ཀྱག་ལེ། སོང་པ་ཏེ་བོའི་བཞག་སྟེ་ཏེ་ནེ་འི་ཀེན་སར་ང་ཏང་ལ་དྭགས་སི་ནང་ཀོ་མང་པོ་ཡོད་དེ་ནོག་ལེ། ག་ས། ད་བརྟག་དཔྱད་ཞུ་ནང་ཉམ་པོ་ཌོག་ཊར་ལེ་བརྟག་དཔྱད་དེ་ཚིར་ཀ་བོ་ཀ་ཟུག་ཞིག་ཡོད་དེ་ནོག། ཡང་ཀ་ཟུག་ཞིག་ལ་མོ་ཡོད་དེ་ནོག་ཡ་དཀགས་པོ་ནོག། སུ་ཞིག་གི་གལ་ཏེ་འི་བོའི་ཕན་ཐོགས་ནེ་ནེན་བསམ་ན་ཏེ་བོའི་ཀ་ཉེ་རང་ཅི་ཞུ་ཨིན། ད་ཨི་ཟུག་ནོག་ལེ། ང་ཏང་དག་ས་ཅི་ཞིག་གི་ཟུར་མོ་ཡོང་ན་ནམ་ཚག་པ་ང་ཏང་ཟུར་མོ་བོ་ཚ་རང་ཅིག་ཡ་ཨ་ར་ར་ཟེར་ཅེས་ཤིག་མི་ཡོང་། དེ་ཚག་པ་ང་ཏང་ཌོག་ཊར་ཅིག་ག་ཆ་མ་ནོག་ལེ། སྐྱོད་པ་དེ་རིང་མི་སུ་ཞིག་ན་ཌོག་ཊར་ཅིག་ག་ལྟ་ན་ཆ་སོང་ཐད་དེ་མི་རུ་ལེ། སྐྱོད་པ་མི་མང་པོ་ཅིག་ཁ་སྐར་ང་ཏང་ལ་དྭགས་སི་ནང་ཀོ་ང་ཏང་ལས་ང་ཏང་ས་ཞིང་བད་ཀེ་དེ་ལས་མང་པོ་སོང་། དེ་ནི་ཁང་པ་ཕྲུ་གུ་སྲལ་ཅེས་ཡོད་ཀྱག། དེ་ཚོ་ལས་ན་ཨ་མ་འོན་ལ་ཁ་སྐར་ལས་མང་པོ་ཅིག་ཡོད་པ། དེ་ནི་ཟུག་སྟག་སེ་ཡོད་ཨ་འགྲོ་ཡོང་ན་དེ་ནི་ཡུན་ལ་སྣང་མེད་ཅོ་རུ་ལེ། སྐྱོད་པ་སྣང་མེད་ཅོ་ཅེས་བཞག་སྟེ་དེ་ནི་ཤིང་སེ་འདུག་ཨ་ཅིག་མཉམ་པོ་དེ་ནི་ཀུ་ལེ་ཀུ་ལེ་ལོ་ཏག་རི་པན་སྟོང་ལོ་10 ན་ 15 ཙོགས་ཤིག་འགོར་འདུག། ལོ་10 15 སྟིང་ཟིན་ན་དེ་ནི་ཡུ་ཀེན་སར་བཙོག་པའི་ནང་འགྱུར་འདུག་ལེ། དེ་དུས་པེ་ཀ་ད་སྟག་སྤུན་འགོ་འཛུགས་ཆ་རུ་ལེ། ཁ་ཟོ་གྲོད་པའི་ནང་ཟུར་མོ་ཡོང་ཅེས། དེ་ན་ཟོ་ང་ཏང་ཁྲག་ཙོགས་མང་པོ་བིང་ཅེས། རྣག་བིང་ཅེས། སྐྱོད་པ་ཨི་སྟག་སུན་ཡོང་ཅིག་མཉམ་པོ་ཡ་ཟེར་ཡོང་ཅིག་མཉམ་པོ་དེ་ནི་ཌོག་ཊར་ཅིག་ག་སླེབས་པ་ཅིག་མཉམ་པོ་དེ་ནི་དེ་འགོར་ཏེ་ཡོང་འདུག་ལེ། དེ་ནི་དེ་ན་མང་པོ་ཅོ་ཐབས་ཅིག་ཡོང་མི་རུ་ལེ། སྐྱོད་པ་དེ་ཟུག་ན་སླུག་ཅིག་དང་མཐོང་འདུག་ལེ་ལགས་ས། ཀ་ས། ད་བརྟག་དཔྱད་ཞུ་ན་མཉམ་པོ་ཌོག་ཊར་ལེ་དག་ས་ལོ་10 15 ཞིག་གལ་ཏེ་ང་ཏང་ཀེན་སར་རི་ན་ཚ་སྐྱོ་ག་ལ་འགོར་རད་ན་དེ་ནི་བུ་མོ་ཞིག་གི་དེ་ནི་དུས་དུས་སི་ཀ་ཡང་ད་ལོ་གཅིག་གཅིག་སྟིང་ན་མཛད་ན་འགྲིག་སྟེ་ནོག་ཡ་སྟིང་མ་ཡང་ལོ་ཙམ་རེ་མཛད་དགོས་ཤོག་ཅེས་ཞུ་ན་དེའོ་ཡང་བསམ་པའི་ནང་རག་པ་འོ་ངས་ཅོས་ཏེ་ཡིན་བསམ་སྟེ་ཨ་རམ་ཅོས་སེ་འདུག་སྟངས་ཅེས་ཙོགས་ཤིག་ཀ་ས་ཇུ། ད་ང་ཏང་WHO་ང་ཏང་འཇིག་རྟེན་ནི་ཁམས་བདེ་སྤྱི་ལྡན་ནི་ང་ཏང་ཁམས་བདེ་ཚོགས་པ་ཞུས་ཏེ་ནོག། དེ་ཡོང་ནས་ཞུ་ཅེས་ལ་ང་ཏང་ཨ་མ་ཅིག་པགས་སྟོན་ཅོ་ཀ་ནི་ཨ་མ་སོང་པ་ལོ་5 བར་ལ་དེ་ནི་ལན་ཅིག་ཅིག་དེ་ནི་ཧོས་པི་ཊལ་ལ་སྐྱོད་དེ་གར་མེད་ང་ཏང་ཟུར་མོ་ཡོད་ཅེས་མེད་ཅིག་བརྟག་དཔྱད་ཅོ་དགོས་ཤེས་པོ་མ་ཁག་ཅན་ཐེ་རོ་ལེ། སྐྱོད་པ་མི་ཚེ་ནང་ཁོ་ད་མ་དུས་མི་ཐོབ་ཅེས་ཆ་ཐོས་མེད་འགྲོ་ཡ་ང་ཏང་སྨན་ཁང་ཅིག་ཡོད་ཚེ་ཆ་ཐོས་མེད་ན་དེ་ལན་གཉིས་ཅོ་དགོས་ཤེས་པོ་མ་ཁག་ཅན་ཐེ་རོ་ལེ། དེ་ཕི་ང་ཏང་སྟག་ཤི་ཕི་ང་ཏང་སྲུངས་ཏེ་མི་འདུག་ཅེས། དེ་རིང་ང་ཏང་ངོ་གཞུང་ང་ཏང་ལ་དྭགས་ཡུ་ནི་ཡན་ཊེ་རི་ཊོ་རི་ཐོབ་སོང་དེ་མཉམ་པོ་མཉམ་པོ་ང་ཏང་ཌོག་ཊར་རང་མ་ན་ཡུལ་ན་ཡུལ་ན་ཚང་མའི་ཀ་ཌོག་ཊར་བཞུགས་སོང་། དེ་ཕི་ཡ་དེ་རིང་ཨ་མ་སུ་ཞིག་པགས་སྟོན་ཅོ་མཁན་ཅིག་ཡོད་མེད་ཁ་མེད་དེ་ནི་ཧོས་པི་ཊལ་ལ་སྐྱོད་དེ་བུ་མོའི་ཌོག་ཊར་ཐུག་སྟེ་དེ་ནི་ང་ཨི་བུ་སྣོད་ཁེ་ཀེན་སར་ཕི་ཡ་ང་བརྟག་དཔྱད་ཅོ་ཡོང་སེ་ཟེར་ང་ཏང་ཆ་དགོས་ཤེས་པོ་འདུག། ང་ཏང་ཚང་མའི་རང་རང་ཁག་ཞིག་མཐོང་འདུག་ལེ། ཀ་ས་ཇུ། ད་ཌོག་ཊར་ལེ་མུ་ལ་ཛ་ད་རང་འོང་ལེ་ཨི་བོ་ནད་འབུ་ཞིག་བཞེས་ཏེ་ཡོང་ནོག་ཀ་བ་HPV་ཟེར་ཐ་ལ་ལེ། ད་ལྟོས་ཞུ་ན་མཉམ་པོ་ཌོག་ཊར་ལེ་སྟོབས་པོ་གཟུགས་པོའི་སྟོབས་པོ་ཉུང་ཆ་ཅེས་ཟེར་ན་མཉམ་པོ་འདོན་ཐང་པེ་ཀ་ནང་སྟག་སལ་དགོས་ཤེས་ཙམ་ཞིག་ཁག་ཅན་ཡིན་འགྲོ་ཅེས་ཞུ་ན་གཟུགས་པོའི་སྟོབས་པོ་བོར་ཅེས་སི་ཕི་ཡ་ང་ཏང་ཆ་སྙོམས་པའི་འདོན་ཐང་ཅིག་བཅུད་དང་ལྡན་པའི་འདོན་ཐང་ཅིག་འདོན་དགོས་ཤེས་པོ་ཙམ་ཞིག་ཁག་ཅན་ནོག་དེ་ཀ་ཅི་ཞུ་ཡིན། དེ་རིང་ཀེན་སར་གཅིག་པོ་མན་པ་གཟུགས་པོ་སྣ་ཚང་ཅིག་ང་ཏང་གཟུགས་པོའི་སྟོབས་དང་ཤུགས་པོ་རྒྱལ་ལ་མེད་ཅེས་བྱས་ཏེ། ཀ་བོ་ང་ཏང་འདོན་ཐང་བཅུད་ཅན་མི་ནམ་ཞེས་བྱས་ཏེ་ང་ཏང་གཟུགས་པོའི་ནང་ནད་མང་པོ་ཅིག་ཡོང་འདུག་ལེ། ཀ་བོའི་ནང་ཁོ་ཀེན་སར་རང་འདུག་ལེ། སྐྱོད་པ་ཨི་HPV་ཟེར་མཁན་ནི་ནད་འབུ་ག་ཟོ་ངས་སྔ་ལ་ཞུས་ང་ཏང་གཟུགས་པོའི་པགས་པའི་ཀ་ཚང་མའི་ཀ་ཡོང་ཡོང་ནོག་རང་བཞིན། ནམ་ཞིག་ང་ཏང་གཟུགས་པོའི་ནང་ཁོ་ཆ་བུ་སྣོད་དེ་ཁེ་གི་མདུན་ལ་སླེབས་པ་འགྲོ་ཡ་ང་ཏང་ཁ་ཀྲུ་ཀྲུའི་ནང་ཁོ་སླེབས་པ་འགྲོ་སླེབས་པ་ཅིག་མཉམ་པོ་ཀ་མི་ཡོང་ནས་ན་སྟོབས་པོ་རྒྱལ་ལ་ཀ་ཨི་མུ་ནི་ཊི་ཞུ་ར་ལེ། རྒྱལ་ལ་ན་དེ་ཡོང་ནས་དེ་ནད་འབུ་ཁོ་རང་བཞིན་ནས་མེད་མཁན་ཅོ་ར་ལེ། ཀ་མི་ཡོང་ད་ང་ཏང་ཆག་ཆོག་འདོན་ཐང་མང་པོ་འདོན་ན་ཡ་ང་ཏང་གཟུགས་པོ་ང་ཏང་ཕི་ཟི་ཀལ་ཨེག་ཊི་བི་ཊི་གཟུགས་པོ་བཀོལ་ལ་མ་རྒྱལ་ཏེ་འདུག་ཡ་སེམས་པ་ང་ཏང་མ་ན་སེམས་སྡུག་མང་པོ་རྣམ་ཆ་དེ་ཡོང་ནས་སྟོབས་པོ་ཉུང་ཡོང་འདུག་ལེ། དེ་ཡོང་ན་དེ་ནས་ཨི་ནད་འབུ་བོ་དེ་ནས་གཟུགས་པོའི་ནང་ཕིངས་ཏེ་བཏང་ཉན་ནི་མི་རོ་ལེ། ང་ཏང་གཟུགས་པོའི་སྟོབས་པོ་དེ་ནས་དེ་བོ་དེ་ནས་ནང་ཁོ་ལུས་ཟ་ཉན་པོ་དེ་ཀུ་ལེ་ཀུ་ལེ་དེ་ནས་དེ་བོ་ཀེན་སར་རི་ནང་འགྱུར་འདུག་ལེ། ཀ་ས། ད་བཅུད་དང་ལྡན་པའི་འདོན་ཐང་ཅིག་ཞུ་ན་ཌོག་ཊར་ལེ་ག་ཟུག་ཞེས་ཞུ་ཡིན་ཅེས་ཞུ་ན་ང་ཏི་ལ་དྭགས་སི་ས་ཆ་གྲང་མོ་ཡིན་ནོག། ས་ཆའི་བབས་ནང་བསྟུན་ཏེ་འདོན་ཐང་འདོན་དགོས་ཤེས་པོ་ཙམ་ཞིག་ཁག་ཅན་ནོག་ཅེས་ཞུ་ན་ང་ཏི་ལ་དྭགས་ཀུན་ལ་ད་མི་འདྲ་མི་འདྲ་ནད་འབུ་ས་ཆེ་ཟེར་ར་ཙོགས་ད་འདྲ་མི་འདྲ་ཀེ་མི་ཀལ་ཅིག་དག་ས་ནང་ད་རུང་མ་གོ་ལ་ནོག་པ་འོང་ལེ། ད་ལྟོས་ཞུ་ན་ངེ་པོ་ང་ཏང་ར་ལ་དྭགས་ལ་ཐོན་མཁན་ནི་འདོན་ཐང་ཀུན་ལ་ཙ་པིག་ཞིག་ནང་སྟག་སྐྱར་ཏེ་སལ་དགོས་ཤེས་པོ་ཙམ་ཞིག་ཁག་ཅན་ཡིན་ནོག། དེ་མ་ཁག་ཅན་ཡིན་དེ་འདུག་ལེ། ཀ་ས་ཇུ། ང་ཏང་དམིགས་བསལ་ལོ་གཟིགས་ན་བུད་ཀ་ནི་ལོ་20འི་ནང་ཁོ་ང་ཏང་ལ་དྭགས་སི་ནང་འགྱུར་བ་མ་མང་པོ་ཅིག་ཡོངས་ཏོ་ལེ། ཀ་བོའི་ནང་ཁོ་ང་ཏང་འདོན་ཐང་རྣམ་ཤེས་སི་ནང་འགྱུར་བ་ཡོངས་ཏོ་ལེ། ཀ་ས་ཇུ། དེ་རིང་ང་ཏང་ལ་དྭགས་སི་ཕྲུ་གུ་ཅིག་ན་ཏང་ས་ཨ་བི་མེ་མེ་ཚག་པ་ང་ཏང་མང་ཆེ་ཡི་ཇུས་མ་འདོན་ཐང་བཅོས་མ་འདོན་ཐང་པེ་ཀེ་ཊི་འདོན་ཐང་མང་པོ་རྣམས་སོ་ལེ། སྔན་མེ་ང་ཏི་འདོན་ཐང་ཀ་བོ་ང་ཏང་ཚན་རིག་པ་ན་བརྟག་དཔྱད་བཅོས་ཏེ་ཞུ་ནོག་མ་བཅུད་ཅན་ཡིན་ཟེར་རོ་ལེ། ཀ་བོའི་བྱས་ཏེ་ཨི་ཟུག་སྤུས་མང་པོ་ཅིག་ང་ཏང་འདོན་ཐང་ནོག་ང་ཏང་ཕེ་ན་ཡོང་འདུག། ང་ཏང་ཚོད་མ་ཀ་བོ་ཡུ་ར་བ་ད་དེ་བོ་ནི་ནོག་ཀ་བོ་ནི་ཀེན་སར་ཙོགས་ཟུར་མོ་གཟུགས་པོའི་ནང་མང་པོ་རྒྱ་ཞུགས་མི་འདུག་ལེ། སྐྱོད་པ་དེ་བཅུད་ཅན་འདོན་ཐང་མོ་དེ་རིང་ང་ཏང་ཨ་ཟེ་ཐ་མ་བོར་ཏེ་དེ་ནི་ཀ་བོའི་ནང་ཀ་ཟོ་ཉེ་ན་ཞུས་དེ་ནི་ཀེ་མི་ཀལ་མང་པོ་ཅིག་ང་ཏང་མི་རུལ་ཅིག་ཀེ་མི་ཀལ་ང་ཏང་སྤུས་མང་པོ་ཧྲེས་ཏེ་ཡོད་ཀ་དེ་ཙོགས་འདོན་ཐང་མང་པོའི་རྣམ་ས་ཅིག་མཉམ་པོ་དེ་ནི་ང་ཏི་སྟོབས་པོ་ཉུང་ཆ་ཅིག་མཉམ་པོ་དེ་ནི་ང་ཏང་ཨི་ཙོགས་ནད་མང་པོ་དེ་རིང་ལ་དྭགས་སི་ནང་རྒྱ་སེ་མཐོང་འདུག་ལེ། ཀ་ས། ཀ་ས་ཌོག་ཊར་ལེ། ད་ང་ཏང་ཨི་ན་ཚ་བོ་མི་ཡོང་ཅེས་སི་ཕི་ཡ་ཡང་ཐབས་ལམ་ཅིག་ཅི་ཡོད་དེ་ནོག། འགོག་ཐབས་ཤིག་གི་ཕི་ཡ་ཡང་ཐབས་ལམ་ཅིག་ཡོད་དེ་ཨིན་ནོག་ག་མ་ནོག་ཅི་ཞུ་དེ་ཀ། ཨི་ཟུག་ཀེན་སར་ཅིག་ནོག། ཀ་བོའི་ཕི་ཡ་ཝེག་སིན་ཡོད་ཀྱག་ལེ། ཀ་ས་ཇུ། སྔོན་འགོག་ཨོ་ཀ་ས་ཇུ། སྐྱོད་པ་དག་ས་ཉེ་རང་ལེ་WHO་ཀ་ང་ཏང་འཇིག་རྟེན་སྤྱིའི་ང་ཏང་ཁམས་བདེ་ཚོགས་པ་ཞུ་ནོག། ཁོང་ནས་ཞུ་ནོག། ཀ་ ཀ་བུ་མོ་ཅིག་ང་ཏང་སྐུལ་ལི་སློབ་གྲྭ་ཁང་ཅོ་བག་སྟོན་མ་ཅོ་སྔན་ལ་ཏེ་འོ་ནེ་ནང་ཏེ་འོ་ནེ་མེད་ཁ་མེད་ཨི་བེག་སིན་མོ་སྣམ་དགོས་ཤེས་ཁག་ཅན་ཐེ་རོ་ལེ། སྐྱོད་པ་བེག་སིན་མོ་ང་ཏང་གསུམ་ཡོང་དོ་ལེ། དེ་རིང་ཅིག་བེག་སིན་བཏང་ན་ཟླ་གཅིག་སྟིང་ན་ཏེ་ནེ་ཡང་ཟླ་དྲུག་སྟིང་ན་བཏང་ཅེས་ཡོང་དོ་ལེ། ཏེ་བེག་སིན་མོ་དེ་རིང་ང་ཏང་རྒྱ་གར་རི་ལ་ནེ་གང་ཐོབ་བ་ནོག། སྐྱོད་པ་དེ་རིང་མ་ཚད་པའི་ཨི་བེག་སིན་མོ་ང་ཏང་པེ་ནེ་ཐོག་ཞུ་བ་ཅིག་ཉམ་པོ་ཡུ་9000་ནང་10,000་ཙོགས་ཤིག་ནམ་དོ་ལེ་ཆ་རོ་ཁབ་གསུམ་མ། ད་ཐད་པའི་སྤེ་ར་ཏེ་ཡོད་མ་འོངས་པའི་དུས་སི་ནང་ཁོ་དག་ས་ང་ཏང་སི་རམ་ཨིན་སི་ཊི་ཊུཊ་ཨོཕ་ཨིན་ཌི་ཡ་ཀ་བོའི་ང་ཏང་ཀོ་བིཌ་ཏེ་ང་ཏང་བེག་སིན་ཅོས། ཁོང་ངོ་ནེ་དག་ས་ཉེ་ཐུབ་ཅིག་ཁོང་ཨ་ནའུན་སི་མཛད་དེ་འདུག། ཏེ་བོ་ན་ཞུ་རུག་མགྱོགས་པ་རང་ཏེ་ནེ་ང་ཏང་རྒྱ་གར་རི་ལ་ནེ་ཀ་ཁོང་བེག་སིན་ཅིག་ཨི་ཕེ་བེག་སིན་ཅོས་ཀ་བོ་མ་ཁྱ་མོ་ཀི་མོ་600འི་ནང་ཁོ་ཨི་བེག་སིན་སྣ་གསུམ་ཀ་ཐོབ་པའི་ཟེར་དོ་ལེ། སྐྱོད་པ་དེ་རིང་ངས་ལ་དྭགས་པའི་ཙམ་ཞིག་ང་ཏང་བུ་མོ་ན་ཆུང་ཡོད། ཏེ་ན་ཚོ་ཕ་མ་ཚང་མ་ངས་ཞུ་བ་ཏེ་ན་བུ་མོ་ཀ་སྐུལ་ལ་ཆ་བག་སྟོན་མ་ཅོ་ཏེ་འོ་ན་མེད་ཁ་མེད་ང་ཏང་ཨི་བེག་སིན་མོ་སལ་ཅུག་ཅེས། ཡང་ཨི་བེག་སིན་མོ་དེ་རིང་ང་ཏང་རྒྱ་གར་རི་རྒྱ་མི་ཚང་མའི་ཀ་ཐོབ་བ་ནོག། མ་ཚད་པའི་དེ་རིང་ལ་དྭགས་སི་ནང་ཁོའང་ང་ཏང་མགྱོགས་པ་རང་ཐོབ་ཅེས་ཡོད། ཏེ་ན་ཚོ་དག་ས་ངས་ཞུ་ཁན་ཚོ་ང་ཏང་རྒྱ་གར་ང་ཏང་གཞུང་ཕྱོགས་ནང་ཡུ་ང་ཏང་སླེབས་ཅེས་ནོག་ལེ། ཏེ་ནེ་ཉམ་པོ་ཉམ་པོ་ཀ་ཨ་མ་ནི་བག་སྟོན་ཅོས་ཏེ་ཏེ་འོ་ནང་ཨི་བེག་སིན་མོ་སྣམ་ཉན་དོ་ལེ། མན་པ་ཏེ་ནེ་ཁོང་དུས་དུས་སི་ཀ་ཨི་བ་བརྟག་དཔྱད་ཅོས་ན་ཏེ་ནེ་བདེན་པ་རང་ཨི་ལ་དྭགས་ཨི་ཀེན་སར་རོ་བུ་སྣོད་དེ་ཁེ་ཀེན་སར་རོ་ང་ཏང་ལ་དྭགས་ན་པད་སེ་མེད་ཁན་ཅོ་ཐུབ་ཅེས་དོ་ལེ། ང་ཏང་རྒྱ་གར་ལ་ནེ་ཕེ་ང་ཏང་སྤེ་ཞེ་ང་ཏང་ལ་དྭགས་ང་ཏང་ཅོ་ཉན་ཅེས་དོ་ལེ། ཀ་ས་ཇུ། སྔོན་འགོག་སི་ཁབ་ད་རག་ཨིན་ནང་ཏེ་ནེ་ཡང་ང་ཏང་ཏེ་བོ་གནས་ཚུལ་བདེ་མོ་ཞིག་རག་འོང་ལེ། ད་ཏེ་ནང་ཉམ་པོ་ཉམ་པོ་ཌོག་ཊར་ལེ་མི་མང་སི་ན་ཤེས་རྒྱ་ཡོང་དགོས་ཤེས་པོ་ཙམ་ཞིག་ཁག་ཅན་འདུག། ཅི་ཞུ་ན་ང་ཏང་ཨི་བོ་ཌོག་ཊར་ལེ་མོལ་ཁན་ནི་ཀ་ནེ་ཏེ་བོ་ཧ་གོ་རག་པ་ཙམ་ཞིག་ཤེས་རྒྱ་ཡོད་ན་ཏེ་ནེ་རང་བཞིན་ནེ་སྐྱོབ་ཉན་ཅེས་སི་ནོག། ཏེ་ཀ་ཅི་ཞུ་ཨིན་ལེ། ད་འདུག་དོ་ལེ། ཤེས་རྒྱ་ཡོང་དགོས་ཤེས་པོ་དེ་རིང་ཅི་ནད་ཅི་ཡོད་ན་མང་ཆེ་ནད་པ་གལ་ཏེ་མི་ཅིག་ཤེས་རྒྱ་ཡོད་ན་ཏེ་ནད་ཁོ་བཀག་ཐུབ་ཅེས་ཏེ་དོ་ལེ། དེ་རིང་ནད་མང་ཆེ་བ་ང་ཏང་ཤེས་རྒྱ་མེད་ཅེས་བྱས་ཏེ་ཡོང་དོ་ལེ། ཀ་བའི་ནང་ཁོ་ང་ཏང་དམིགས་བསལ་ལ་ཞུ་ན་བུ་མོའི་ཁམས་ཏེ་སྤེ་ར་ཏང་རིང་པོ་དེ་རིང་ཨ་མ་བུ་མོ་ད་རུང་ཁྲེལ་འདུག། ད་རུང་སངས་ཏེ་བོར་འདུག། ཁམས་པའི་ནང་ཁོ་རང་ཨ་བ་ཡ་རང་ང་ཏང་མིང་པོ་ཧོན་ལང་ཤ་དེ་མི་རོ་ལེ། ཏེ་སངས་ཅེས་དང་སྦས་ཏེ་བོར་ཅེས་ཉམ་པོ་ཨེ་ལོ་ཛ་ཅེས་བྱས་ཏེ་དེ་རིང་ཨི་ཟུར་མོ་ལ་དྭགས་སི་ནང་ཁོ་མ་ཧྲན་ཏེ་ཁྱབ་སྟེ་དོ་ལེ། སྐྱོད་པ་ཏེ་ཕི་ཡ་དག་ས་ང་ཏང་ཚང་མ་སང་སྔན་མ་ང་ཏང་གོམ་པའོ་ཨི་ཟུར་མོ་མེད་ཁན་ཅོ་ཅེས་ཕི་ཡ་མི་མང་སུན་ལ་ཧ་གོ་སྤེལ་ཅེས། མི་མང་སུན་ལ་ཤང་སྐུལ་ཅེས། ཏེ་ནེ་ང་ཏང་ཟུར་མོ་ཡོད་ཅིག་མེད་ཅིག་མེད་ཁ་མེད་ཏེ་ནེ་ཧོས་པི་ཊལ་ཅེས་སྐྱོད་དེ་ང་ཏང་ཨི་ཀ་བརྟག་དཔྱད་ཅོ་ཅུག་ཅེས་པོ་མ་ཁག་ཅན་དོ་ལེ། ཏེ་ནེ་ཉེ་རང་བག་སྟོན་ཅོ་ཁན་ཅིག་ཨིན་ན་ཏེ་ནེ་མེད་ཁ་མེད་ཧོས་པི་ཊལ་ལ་སྐྱོད་དེ་བུ་མོའི་ཌོག་ཊར་ཐུགས་ཏེ་ཨི་བུ་སྣོད་དེ་ཁེ་ཀེན་སར་ད་མི་རུ་བ་སོ་གཟིགས་ཤེས་པའི་ཁོང་བུ་མོའི་ཌོག་ཊར་དེ་བརྟག་དཔྱད་ཅིག་ཅོ་ནོག། ཀ་བོ་ཟུར་མོ་ཚ་རང་པད་སེ་མེད་ཁན་ཅིག་ཏེའོ་ཀ་ན་མེད་ཅོ་མཛད་ལོ། ཉམ་པོ་ཉམ་པོ་ཉེ་རང་དེ་རིང་སྐུལ་ལི་ན་ཆ་ཁན་བག་སྟོན་མ་ཅོ་ཁན་ཁམས་པའི་ནང་ཁོ་བུ་མོ་ཡོད་ན་ཏེའོ་ལ་མེད་ཁ་མེད་ཨི་བེག་སིན་མོ་སལ་ལ་མཛད་ལོ། ཏེ་ནེ་ཌོག་ཊར་ལེ་དུས་ཚོད་སལ་ཅེས་ལ་ཉེ་རང་ཐུགས་རྗེ་ཆེ། ཨིན་ན་ན་ཉམ་པོ་ང་ཏང་སྐྱང་དགོངས་པ་ཞུ་ཨིན། ཇུ་ལེ། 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 ཀུན་ཤེས།